བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཁ་ས་ད་ཉེ་ཞ་རང་ཕུན་ཚོགས་དབང་མོ་ནས་གནས་ཚུལ་གསན་ན་མཛད། ལ་དྭགས་ཞང་ཞུང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནིས་དེ་རིང་ལེ་རྫོང་ངི་ལས་ཁུངས་སོ་སོའི་ནང་ང་རེ་ཝེ་ནིའུ་ཇེ་ནེ་རེ་ཊི་ཅོ་ཁན་གུན་ནི་སྐོར་ལ་ཚོགས་པ་འབོད་ད་མཛད་དེ་བསྐྱར་ཞིབ་མཛད་དེ་ནོག། ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལིས་ལ་དྭགས་དབུས་གཞུང་མངའ་སྡེའི་ནང་ང་སེ་ནིག་སྐུལ་ཕེ་ཅེས་ཨིན་ནོག་ག་ཡང་ཨི་བོའི་ཕི་ཡ་དམིགས་བསལ་ལི་ཚིར་ཀ་ཞིག་ཡོད་དེ་ཨིན་ནོག་ག་ཞུས་ཏེ་ལོག་ས་བྷའི་ནང་ང་སྲུང་སྐྱོབ་བི་བློན་པོ་ཨ་དྲི་བ་མཛད་དེ་ནོག། ལེ་རྫོང་ངི་ཡོན་ཏན་ལས་ཁག་དང་འབྲེལ་ཡོད་དོན་ཚན་གུན་ཐེ་སྟེ་དགེ་རྒན་གུན་ནི་སྤོ་ལེན་ནི་ཐབས་ཇུས་སི་སྐོར་ལ་དེ་རིང་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གིས་ཡོན་ཏན་ལས་ཁུངས་སི་དཔོན་པོ་གུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ནོག། རྒྱ་གར་ཀོ་བིད་ནད་ཡམས་སི་སྔོན་འགོག་གི་སྨན་ཁབ་བཏང་ཅེས་སི་ལས་འགུལ་ལི་ནང་ལོགས་ཀ་སྨན་ཁབ་བྱེ་བ་160་ལྷག་ཙམ་སལ་ཅེས་སི་ནང་ང་གྲངས་པོ་ལུས་ཏེ་ནོག། ཨིན་ན་དུས་ལ་དང་དེ་རིང་ང་ཀོ་བིད་ཀྱི་ནད་པའི་གྲངས་ཀ་ཞག་པ་ཞག་རྒྱས་སེ་ཨིན་ནོག། ཀོ་བིད་ཀྱི་ཝེ་རི་ཡན་ཊ་སོ་མ་བིང་སྟེ་ཡོད་ཁན་བོ་ནང་རྟགས་མང་ང་བོར་ཅེས་སི་སྤེ་ར་ཁག་ཅན་ཞིག་གྱུར་ཏེ་ཡོད་དེ་ནོག། རང་ལོ་15་ནེ་18་ཐེ་སྟེ་གསན་ཁན་མི་མང་ཚང་མ་ལ་ཞུ་བ་ཨིན། ཀོ་བིད་ཀྱི་སྔོན་འགོག་གི་སྨན་ཁབ་གཉིས་ཀོ་ཙམ་ཐུབ་མགྱོགས་པ་ལེན་ན་མཛད། ཡང་གཞན་མ་གུན་ལའང་ཀོ་བིད་ཀྱི་སྔོན་འགོག་གི་སྨན་ཁབ་གཉིས་ཀོ་ལེན་ཅེས་ལ་སྤོབས་པ་ཡར་སྐྱེད་ཅོ་མཛད། ནང་མི་ཅོ་མ་མཛད། ཡང་ནད་ཡམས་ནེ་སྐྱོབས་ཏེ་བཞུགས་ཤེས་སི་ཕི་ཡ་ཐབས་ལམ་ལ་མོ་གསུམ་བོའི་ཀ་དུས་རྒྱུན་ལག་ལེན་མཛད། ཁ་རས་ཏག་ག་མཛད། སྤྱི་ཚོགས་བར་རྒྱང་བོར་ར་མཛད། ཡང་ཕྱག་དང་ཞལ་གདོང་གུན་ལགས་མོ་བོར་ཅེས་སི་ཀ་ཐུགས་སྣང་མཛད། ཀོ་བིད་19་ནད་ཡམས་ནེ་སྐྱོབ་ཅེས་སི་ཐབས་ལམ་གསུམ། མཱསཀ་ཡང་ན་ཁ་རས་བཀབ་ཅེས། དོ་གས་ཀྱི་དུ་རི་ཡང་ན་མི་གཅིག་དང་གཅིག་གི་བར་ལ་བར་རྒྱང་བོར་ཅེས་དང་གདོང་དང་ལག་པ་གཙང་མ་བོར་ཅེས། མི་མང་གུན་རང་སྐྱོབས་ཏེ་བཞུགས་ས་མཛད། རང་དང་མཉམ་པོ་གཞན་མའང་སྐྱོབ་པ་མཛད། ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་གསན་ན་མཛད། ལ་དྭགས་ཞང་ཞུང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནིས་དེ་རིང་རྫོང་དཔོན་ནི་ཀོན་ཕ་རེན་སི་ཧོལ་ལི་ནང་ང་ཚོགས་པ་ཞིག་འབོད་ད་མཛད་དེ་རང་སྐྱོང་ཚོགས་པའི་ལས་ཁུངས་སོ་སོ་བརྒྱུད་དེ་རེ་ཝེ་ནིའུ་ཅོས་ཏེ་ཡོད་ཁན་ནི་སྐོར་ལ་བསྐྱར་ཞིབ་མཛད་དེ་ནོག། ཨི་དུས་གློག་ཤུགས་འཐུང་ཆུ་འདྲེན་ཆུ་དང་ཆུ་ལོག་འགོག་ཐབས། གསར་བཞེངས་སྐོར་ཡང་སྒམ་ཡུལ་ཡར་རྒྱས། ཇི་ཨོ་ལོ་ཇི་ཨེན་ཌ་མའི་ནིང་ཨིན་ཌས་ཊི་རིས། བཟའ་བཏུང་དང་སྤུས་ཀ། མུ་ནི་སི་པལ་ཀ་མི་ཊི་དང་ཁྲལ་ལི་ལས་ཁུངས་གུན་བརྒྱུད་དེ་རེ་ཝེ་ནིའུ་ཅོས་ཏེ་ཡོད་ཁན་གུན་ནི་སྐོར་ལ་འབྲེལ་ཡོད་དཔོན་པོ་གུན་ནིས་སྡེ་དཔོན་ལ་ཤད་ད་མཛད་དེ་ནོག། ཚོགས་པའི་སྐབས་ལེ་རྫོང་དཔོན་ཤྲི་ཀཱནྟ་བཱ་ལ་སཱ་ཧིབ་སུད་སིས་ལས་ཁུངས་སོ་སོའི་དཔོན་པོ་གུན་ལ་དེ་རིང་ངི་ཚོགས་པའི་ནང་ང་སྤ་སྤེ་འབྱོར་ཁན་གུན་ནི་ལྡན་ནི་ཀ་ལས་བསྡོམས་ཤིག་གྲུབ་བཅུག་སྟེ་ཁོང་ང་སྟད་དགོས་མོལ་ཏེ་བཀའ་སྤེལ་ལ་མཛད་དོག། ལ་དྭགས་དབུས་གཞུང་མངའ་སྡེའི་པྲིན་སི་པལ་སེ་ཀེ་ཊི་རི་ཌོག་ཊར་པ་ཝན་ཀོ་ཏ་ཝལ་ལིས་ཤད་ད་མཛད་ཁན་ནང་བཞིན་དབུས་གཞུང་མངའ་སྡེའི་གཞུང་སྲོལ་པའི་ཕྱོགས་ནེ་སློབ་ཕྲུག་གུན་ནི་ཕི་ཡ་ཀམ་པལ་ས་རི་གོ་ཝར་མེནཊ་སར་ཝིས་ཞུས་ཏེ་ཐབས་ཇུས་ཤིག་ལག་ལེན་ནི་ནང་ཁྱོང་ཅེས་ཨིན་ནོག་ཞུ་རུག། ཁོང་ངིས་ཤད་ཁན་ནང་བཞིན་ཨི་ཐབས་ཇུས་པོ་ནིཊ་ཊི་རྒྱུགས་བཏང་སྟེ་སྟིང་ནེ་MBBS དང་BDS སི་སི་ཊེཊ་ཀོ་ཊའི་ཕན་ཐོགས་ལེན་ཁན་སློབ་ཕྲུག་གུན་ནི་ཕི་ཡ་ཨིན་ནོག། པྲིན་སི་པལ་སེ་ཀེ་ཊ་རིས་ཨི་ཐབས་ཇུས་སོ་མའི་སྐོར་ལ་འབྲེལ་ཡོད་སྡེ་ཁག་ཁ་ཅིག་གི་དོན་ཚན་ཕིང་ཁན་བོའི་ཀ་སལ་ཆ་མཛད་དེ་ཅིག་ཨི་ཟུག་མོལ་ལ་མཛད། बच्चे जिन्होंने नीट क्लियर किया है और जिनकी काउंसलिंग चल रही है, चाहे वो एमबीबीएस की सीट के लिए होगी या इवन बीडीएस की सीट के लिए, उनके लिए हमने एक पॉलिसी जो है इस साल से जो लद्दाख में इम्प्लीमेंट की है, जिसे हम कहते हैं compulsory government service policy. अगर तो आप मेरिट से जा रहे हैं तो फिर ठीक है, आप अपनी मर्जी है, आप मेरिट से जाइए और आगे फर्दर मेरिट से कुछ और भी करिए, तो उसमें कोई नहीं है, क्योंकि आप एक कॉम्पिटिटिव तरीके से जा रहे हैं जिसमें कि आपका कोई ऑब्लिगेशन नहीं है अपनी place of birth के ऊपर या जहां से आप रहते हैं। लेकिन जब आप उस इलाके के कोटा से जा रहे हैं तो उसके लिए हमने उसके लिए बॉन्ड, एक प्रोविजन जिसे हम कहते हैं कंपल्सरी बॉन्ड जो है वो रहता है। बॉन्ड एक किस्म का अंडरटेकिंग होता है, ये एक कागज होता है जो बच्चा जब वो काउंसलिंग कर रहा होता है और जब वो हमें इंटीमेट करेगा कि अब इस बच्चे की ट्रेनिंग कंप्लीट हो गई है, तो फिर ये हमारे पे फर्ज आयद होगा कि हम उसको 10 महीने के अंदर जो है यहाँ पे एक नौकरी दें, ताकि उसको यहाँ पे सर्व करने का मौका मिले। अगर यूटी एडमिनिस्ट्रेशन 10 महीने तक उसको कोई जॉब नहीं देती है, फिर वो फ्री है, फिर वो इस बॉन्ड से एकदम फ्री हो जाता है। तो इससे किसी से कोई पैसा नहीं लिया जाता, सिर्फ उससे एक एश्योरेंस ली जाती है कि जब आप ट्रेनिंग अपनी कंप्लीट करेंगे तो आप यहाँ पे सर्व जरूर करेंगे। གཙོ་གཞུང་ངི་ནང་ངི་བློན་ཁུངས་སི་དྲུང་ཆེ་ཨ་ཇེ་བྷལ་ལེ་དེ་རིང་ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པའི་ལབ་སྟོན་པ་ཨུ་མང་ན་རུ་ལའི་དབུ་བཞུགས་སི་ནང་ང་ཝར་ཅུལ་ཚོགས་པ་ཞིག་འབོད་ད་མཛད་དེ་ནོག། ཨི་དུས་ཚོགས་པའི་ནང་ང་དབུས་གཞུང་མངའ་སྡེའི་དྲུང་ཆེ་གུན་དང་མཉམ་པོ་ཡར་རྒྱས་སི་འཆར་གཞི་གུན་ནི་ཀ་ལས་ཚེར་ཧྲུལ་ལིན་ཡོད་ཁན་དང་དངུལ་ལོག་འགྲོ་སོང་ཅོ་ཁན་ནི་སྐོར་ལ་བསྐྱར་ཞིབ་མཛད་དེ་ནོག། ཚོགས་པའི་སྐབས་གཙོ་གཞུང་ངི་ནང་ངི་བློན་ཁུངས་སི་ལེ་དང་ཀར་གིལ་རྫོང་ངི་སྐོའི་ནང་ང་ཡར་རྒྱས་སི་ལས་ཚེར་གུན་ཨི་ཚིམས་པོ་འགྲུལ་ལིན་ཡོད་ཁན་བོའི་ཀ་ཐད་པོ་མངོན་བཅུག་གིན་ཅིག་བློན་ཁུངས་སི་ཕྱོགས་ནེ་དགོས་འདོམས་ནང་བཞིན་ཕྱོགས་སྐྱོར་སལ་ཅེས་སི་བློ་ཁེལ་སལ་ཏོག། ལ་དྭགས་ཞང་ཞུང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནིས་སྲི་སྲི་རུ་རལ་ཌེ་ཝེ་ལོབ་མེནཊ་ཊ་རསཊ་བེང་ལུ་རུ་འ་ཟླ་གཉིས་སི་ཕི་ཡ་ཝོ་ཀེ་ཤ་ནལ་སྦྱོང་བརྡར་ལེན་ན་སྐྱོད་དེ་ཡོད་ཁན་ལེ་རྫོང་ངི་གཞོན་ནུ་གུན་ནི་བེཆ་དང་པོ་དང་མཉམ་པོ་ཝར་ཅུལ་བརྒྱུད་དེ་ཞལ་ཏ་སལ་ཏོག། ཨི་སྦྱོང་བརྡར་བོ་ཡུཐ་ས་པོར་ཊ་སི་ཀིམ་མི་ནང་ལོགས་ཀ་རང་སྐྱོང་ཚོགས་པ་དང་རྫོང་གཞུང་ཚེ་གྲ་སྒྲིག་པ་གཉིས་ཀོའི་ཕྱོགས་ནེ་གོ་སྒྲིག་མཛད་དེ་ཨིན་ནོག། ཨི་དུས་སྡེ་དཔོན་ནིས་སྲི་སྲི་རུ་རལ་ཌེ་ཝེ་ལོབ་མེནཊ་ཊ་རསཊ་ལ་ལེ་རྫོང་ངི་ཡུལ་ཁག་སོ་སོ་ནེ་ཨིན་ཁན་ནི་གཞོན་ནུ་གུན་ནི་ཕི་ཡ་སྦྱོང་བརྡར་སལ་ཅེས་སི་ནང་ང་རང་སྐྱོང་ཚོགས་པ་རོགས་མཛད་ཅེས་པ་སྟོད་ད་མཛད་ཏོག། ཁོང་ངིས་ གཞོན་ནུ་གུན་དང་ཉམ་པོ་སྦྱོང་བརྡར་རི་ཚིར་ཀ་གུན་ནི་སྐོར་ལ་དྲིས་ཡ་མཛད་ཏོག། ཡང་གཞོན་ནུ་གུན་ནིས་སྦྱོང་བརྡར་མཐར་སྐྱེལ་མཛད་ཅེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཅིག། སྦྱོང་བརྡར་རི་ནང་ང་ལོབ་མཁན་ནི་རྩལ་གུན་ལ་དྭགས་དབུས་གཞུང་མངའ་སྡེ་ཕིའང་ཕན་ཐོགས་ཅན་ཡོང་ཅེས་སི་རེ་བ་མངོན་བཅུག་ག་མཛད་ཏོག། ཡུལ་གང་པོ་ཏང་ཙོགས་ལ་རྒྱ་གར་རང་དབང་ངི་ལོ་སྟོན་75་པ་གླེ་རླུང་འཕྲིན་ཁང་ངི་གནས་ཚུལ་སྡེ་ཁག་གི་ཕྱོགས་ནེ་གསན་མཁན་མི་མང་གུན་ལ་དྲི་བ་མཛད་དེ་རྩིས་ཅིག་ཡོད། གླེ་རླུང་འཕྲིན་ཁང་ངིས་2021་གི་ཨོ་གསྟ་ཟླ་ནེ་ཕར་ལ་ལ་དྭགས་རང་སྐྱོང་ཚོགས་པ་དང་ཟུང་འབྲེལ་ལ་ཞག་དུང་ཕི་ཏོ་ཆུ་ཚོད་7་དང་སྐར་མ་15འི་ཀ་གནས་ཚུལ་ལི་ནང་ང་དྲི་བ་རེ་རེ་མི་མང་གུན་ནི་མདུན་ལ་བོར་རིན་ཅིག་ཨིན་ནོག། དྲི་བ་གུན་ནི་ལན་འབྲི་མཁན་སལ་མཁན་གུན་ནི་བར་ལ་རྒྱན་བཏང་སྟེ་མིང་བིང་མཁན་བོ་གསོལ་རས་སང་ཕུལ་ལིན་ཅིག་ཨིན་ནོག། ཨ་ཟ་དི་ཀ་ཨམ་རིད་མ་ཧོ་ཚབ་དང་འབྲེལ་ཏེ་གྲ་སྒྲིག་ཅོ་ཨིན་ཡོད་མཁན་དྲི་བ་དྲིས་ལན་ནི་འི་སྒྲིག་རིམ་མི་ནང་ང་ཁག་ལེན་ན་མཛད་མཁན་གསན་མཁན་མི་མང་གུན་ནིས་བདུན་ཞག་གཅིག་ཚུགས་པ་རླུང་འཕྲིན་ཁང་ངི་གནས་ཚུལ་སྡེ་ཁག་གི་ཁ་བྱང་དང་ཨི་མེལ་ལི་ཁ་བྱང་ rnuleh123@gmail.com མི་ཀ་རང་རང་ངི་ལན་གུན་འཕྲོད་བཅུག་ག་མཛད་དགོས་ཏེ་ནོག། ང་ཞའི་དྲི་བ་གུན་སྔ་ཏོའི་ཆུ་ཚོད་9་དང་སྐར་མ་15འི་གནས་ཚུལ་ལི་ནང་ངང་གསན་ཐུབ་བིན་ཅིག་ཨིན་ནོག། ཏེ་ཕི་ཡ་གསན་མཁན་ལྷན་རྒྱས་སི་སྔ་ཏོག་དང་ཕི་ཏོག་གི་གནས་ཚུལ་གུན་ནི་ནང་ང་དྲི་བ་གུན་གསན་ཏེ་ལན་གུན་བདུན་ཞག་གཅིག་གི་ནང་ང་འཕྲོད་བཅུག་ག་མཛད། ཀ་ས་ཏ་ཨ་ཟ་དི་ཀ་ཨམ་རིད་མ་ཧོ་ཚབ་བི་དེ་རིང་ངི་དྲི་བ་བོ་གསན་ན་མཛད། སི་ཊེ་ཅུ་ཨོཕ་ཨི་ཀུ་ལི་ཊི་ཞུས་ཏེ་བརྒྱ་ཕྲག་11་པའི་ནང་ང་ཝེ་ཤ་ན་ཝའིཊ་སེནཊ་བྷག་ཝད་ར་མ་ནུ་ཇའི་འདྲ་སྐུ་ཧའི་དྲ་བཱད་དི་ནང་ང་ཡོད་མཁན་བོ་ཕིཊ་ཙམ་མི་མཐོན་པོ་ཡོད་དེ་ནོག། འི་དྲི་བའི་ལན་བོ་བདུན་ཞག་གཅིག་ཚུགས་པ་འཕྲོད་བཅུག་ག་མཛད། གསན་མཁན་ལྷན་རྒྱས་ཇན་ཝ་རི་ཟླའི་ཚེས་28་དི་ཞག་ག་དྲི་བ་ཨིན་པིན། ཡུལ་ལི་རྒྱལ་ལུ་རྒྱ་གར་རི་ཀོན་སི་ཊི་ཊུ་ཡེནཊ་ཨེ་སེམ་བི་ལི་འཐུས་མི་གུན་ནིས་གོ་མ་རང་ནམ་ལེན་ན་མཛད་དེ་ཨིན་པིན། འི་དྲི་བའི་ལན་བོ་སྤྱི་ལོ་1947་ནི་ཨོ་གསྟ་ཟླའི་ཚེས་14་དང་15འི་བར་རི་མཚན་ལ་ཨེ་སེམ་བི་ལི་སེ་ཤན་མཇུག་བསྡུ་བ་ཅིག་རྒྱ་གར་རི་ཀོན་སི་ཊི་ཊུ་ཡེནཊ་ཨེ་སེམ་བི་ལི་འཐུས་མི་གུན་ནིས་ཚང་མ་བློ་མཐུན་སྐྱོད་དེ་ཡུལ་ལི་རྒྱལ་ལུ་ལེན་ན་མཛད་དེ་ཨིན་པིན། སྤྱིར་བཏང་ངི་ཀོན་སི་ཊི་ཊུ་ཡེནཊ་ཨེ་སེམ་བི་ལིས་ར་བིན་དྲ་ནཱཐ་ཊེ་གོར་རི་བྲིས་ཡ་མཛད་མཁན་བྷ་ར་ཏོ་བྷ་གྱོ་བི་དྷ་ཏ་ཞུ་མཁན་བོ་སྤྱི་ལོ་1950འི་ཇན་ཝ་རི་ཟླའི་ཚེས་24ཞག་ག་ཚིར་ནང་བཞིན་རྒྱ་གར་རྒྱལ་ཁབ་ཆེན་པོའི་རྒྱལ་ལུའི་ཚུལ་ལ་ལེན་ན་མཛད་དེ་ཨིན་པིན། འི་དྲི་བའི་ལན་འབྲི་མཁན་སལ་མཁན་གུན་ནི་ཁྲོད་ནེ་རྒྱན་བཏང་སྟེ་ཚེ་རིང་ཕུན་ཚོགས་གླིང་ཤེད་ལ་གསོལ་རས་ཐོབ་སྟེ་ནོག། འི་གནས་ཚུལ་གུན་ཉེ་ཞ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་གསན་ཅེས་ལ་ཕུལ་ལིན་ཅིག་ཨིན། པར་ལི་མེན་ཊི་འཛོམས་ར་ཡོག་མའི་ནང་ང་ལ་དྭགས་སི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལིས་རྒྱ་གར་རི་དམག་མིའི་ཕྱོགས་ནེ་ཨར་མི་གུཌ་ཝིལ་སྐུལ། ཨར་མི་པབ་ལིག་སྐུལ་ཟེར་ར་ཙོགས་སློབ་གྲྭ་ཁང་ལ་དྭགས་དབུས་གཞུང་མངའ་སྡེའི་ནང་ང་སྲོལ་ལིན་ཡོད་དེ་ཨིན་ནོག་ག། ཡང་གལ་ཏེ་ཡོད་ན་ཏེ་སྐོར་ལ་ཞིབ་གསལ་མཛད་ཅེས། འི་ཙོགས་སློབ་གྲྭ་ཁང་གུན་ནི་ནང་ང་དགེ་རྒན་དང་ལས་བྱེད་པ་གུན་ལ་ཤེས་ཡོན་ནི་གནས་ཚད་ཐེ་ཏེ་མཐོང་ངོམས་ཅི་ཚང་དགོས་ཡོད་མཁན་དང་ལ་དྭགས་དབུས་གཞུང་མངའ་སྡེའི་ནང་ང་སེ་ནིག་སྐུལ་ཕེ་ཅེས་སི་སྐོར་ལ་གཞུང་ང་འདོད་དོན་དང་སྤ་སྤེ་འཕྲོད་དེ་ཨིན་ནོག་ག་ཞུས་ཏེ་དྲི་བ་སྣ་ཚོགས་ཤིག་བོར་ར་མཛད། सबसे पहले देश के यशस्वी माननीय प्रधानमंत्री जी और माननीय रक्षा मंत्री जी दोनों की लीडरशिप में भारतीय सेना को मैं सैल्यूट करना चाहता हूं। देश के सीमा सुरक्षा के साथ साथ लद्दाख जैसे जो बॉर्डर एरिया है, वहां के एजुकेशन में भी काफी contribution Indian army की ओर से कर रहा है। ऑपरेशन सद्भावना के माध्यम से army goodwill public school और army public school भी चलाते हैं। लद्दाख में सैनिक स्कूल अभी तक नहीं खोला है और मेरे क्वेश्चन में माननीय मंत्री जी ने बहुत विस्तार से जवाब दिया है। पूरे देश भर में जो 100 सैनिक स्कूल खोलने का जो प्रक्रिया क्या है, कॉमन गाइडलाइन क्या है, मैं आपके माध्यम से माननीय मंत्री जी से जानना चाहता हूं। लद्दाख जैसे विशेष क्षेत्र में खासकर पिछले 70 साल हमने जो सफर किया और एक चीन का बॉर्डर, पाकिस्तान का बॉर्डर लगते हैं, दोनों एलओसी और एलएसी लगते हैं, ऐसे स्टेट्स के लिए विशेष कोई प्रायोरिटी है क्या? क्योंकि कॉमन गाइडलाइन में जाते रहेंगे तो बहुत सारे क्राइटेरिया फुलफिल भी नहीं हो पाते हैं। तो लद्दाख में सैनिक स्कूल एस्टेब्लिश करने के लिए कोई विशेष प्रायोरिटी माननीय मंत्रालय देंगे क्या? ये मैं आपके माध्यम से जानना चाहता हूं। ལི་རྫོང་ངི་ནང་ང་ཡོན་ཏན་ལས་ཁུངས་དང་འབྲེལ་ཡོད་དོན་རྩ་གུན་ནི་སྐོར་ལ་གྲོས་བསྡུར་མཛད་ཅེས་དང་རྫོང་ངི་སློབ་གྲྭ་ཁང་སོ་སོའི་དགེ་རྒན་དང་མ་སྟར་གུན་ནི་མའི་ཀྲོ་ལེ་ཝལ་ཊྲན་སི་ཕར་པོ་ལི་སི་ཞུས་ཏེ་སྤོ་ལེན་ནི་ཐབས་ཇུས་སི་སྐོར་ལ་དེ་རིང་རང་སྐྱོང་ཚོགས་པའི་ཡོན་ཏན་ནི་འཛིན་སྐྱོང་དང་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གིས་ལེ་ནང་ང་ཡོན་ཏན་ལས་ཁུངས་སི་དཔོན་པོ་ཆེན་མོ་གཞོན་པ་དང་གཞན་འབྲེལ་ཡོད་དཔོན་པོ་གུན་ནི་ཚོགས་པ་ཞིག་འབོད་ད་མཛད་ཏོག། ཚོགས་པའི་སྐབས་སློབ་གྲྭའི་ཡོན་ཏན་དང་ཕ་མ་དང་དགེ་རྒན་གུན་ནི་སྤ་སྤེ་ནང་བཞིན་དགེ་རྒན་གུན་ནི་སྤོ་ལེན་ནི་ཚིར་ཀའི་སྐོར་ལ་གྲོས་བསྡུར་མཛད་དེ་ནོག། སྡེ་དཔོན་གཞོན་པས་ཤད་ད་མཛད་མཁན་ནང་བཞིན་གཞུང་སྲོལ་པའི་ཕྱོགས་ནེ་དོན་ཚན་མང་པོ་ཞིག་གི་སེལ་ཐབས་སྤིང་ཅེས་སི་ཀ་ལས་ཚེར་སྲོལ་ལིན་ཡོད་མཁན་ཐེ་ཏེ་གཞུང་ངི་སློབ་གྲྭ་ཁང་གུན་ནི་རེ་ཤ་ནལ་ལའི་ཟེ་ཤན་དང་སློབ་གྲྭའི་ལྡན་ནི་བཟོ་ཡར་རྒྱས་སི་ཐོག་ག་ལས་ཚེར་སྲོལ་ལིན་ཡོད་མཁན་གུན་ནི་སྐོར་ལ་ཤད་ད་མཛད་ཏོག། ལ་དྭགས་ཡོངས་ཀྱི་དགོན་པ་ཚོགས་འདུའི་ཁྲི་པ་རྒན་བཤད་སྒྲུབ་བྱམས་པ་གཙོས་པའི་དགོན་ཁག་ཚང་མའི་འཐུས་མི་གུན་ནིས་སྐུ་ཞབས་དོན་གྲུབ་བཀྲ་ཤིས་ལ་དྭགས་སི་ནང་ང་གཞིས་ཆགས་སོང་སྟེ་ཡོད་མཁན་བོད་མི་གུན་ནི་སྐུ་ངོ་22་པའི་གོ་ས་ནམ་ས་མཛད་ཅེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་ཏོག། བི་ཇེ་ཕི་ལ་དྭགས་ཀྱི་ཁྲི་པ་ཕུན་ཚོགས་བསྟན་འཛིན་གཙོས་པའི་ཨེག་ཟི་ཀིའུ་ཊིབ་འཐུས་མི་གུན་སི་ཊེཊ་ཊི་ཨེག་ཟི་ཀིའུ་ཊིབ་འཐུས་མི་གུན་ བི་ཇེ་པི་ལ་དྭགས་ཀྱི་བུད་མེད་ཡན་ལག་གི་ཁྲི་པ་རིན་ཆེན་སྒྲོལ་དཀར། གླེ་རྫོང་ངི་ཁྲི་པ་བཀྲ་ཤིས་མཁའ་ཆུ། བུད་མེད་ཡན་ལག་གི་ཁྲི་པ་ཚེ་དབང་སྒྲོལ་མ། གཞོན་ནུ་ཡན་ལག་གི་ཁྲི་པ་འཕྲིན་ལས་ཆུ་མིག་ཐེ་ཏེ་ཨེག་ཛི་ཀིའུ་ཊིབ་འཐུས་མི་ཚང་མས་སྐུ་ཞབས་ཚེ་རིང་རྣམ་རྒྱལ་ལི་མཚན་ངེས་ཐུབ་ཡུལ་ལི་རྩིས་པ་པདྨ་ཤྲི་གཟེངས་རྟགས་སི་ཕི་ཡ་ཁྱབ་བསྒྲགས་སོང་ཁན་བོའི་ཀ་ཐད་པོ་མངོན་བཅུག་གིན་ཅིག་ཁོང་ང་ཁ་བཏགས་དང་མཉམ་པོ་རྩིས་པ་ཞུ་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེའི་ནང་ང་མདང་ཀོ་བིད་ནད་ཡམས་ནེ་ནད་པ་153རྒྱལ་ཁན་ཁྱབ་བསྒྲགས་ཅོས་ཏེ་ནོག། འི་ཕྲོ་ནེ་ནད་པ་88གླེ་རྫོང་ནེ་དང་65ཀར་གིལ་རྫོང་ནེ་ཨིན་ནོག། ཨིན་ན་དུས་ལ་ལ་དྭགས་སི་ནང་ང་ཀོ་བིད་པོ་ཟི་ཊིབ་ནད་པ་སོ་མ་160ངོ་རྟགས་སོང་སྟེ་ནོག། འི་ཕྲོ་ནེ་ནད་པ་95གླེ་རྫོང་ནེ་དང་65ཀར་གིལ་རྫོང་ནེ་ངོ་རྟགས་སོང་སྟེ་ནོག། ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཡོད་ཁན་གསར་སྤེལ་ཡི་གེ་ནང་བཞིན་དག་ས་རིང་ལ་གླེ་རྫོང་ངི་ནང་ང་ཀོ་བིད་ནད་པ་705དང་ཀར་གིལ་ལི་ནང་ང་ནད་པ་442ཐེ་ཏེ་བསྡོམས་ལ་དྭགས་སི་ནང་ང་ནད་པའི་གྲངས་ཀ་1147ཚུགས་པ་ལེབས་ཏེ་ཡོད་དེ་ནོག། འི་ཕྲོ་ནེ་23གུན་ལ་སྨན་ཁང་ནང་སྨན་དཔྱད་འགྲུལ་ལིན་ཡོད་དེ་ནོག། ནད་པ་1829རང་རང་ངི་ཁང་པ་སོ་སོ་བོར་ཏེ་ཡོད་དེ་ནོག། ཨིན་ན་དུས་ལ་མདང་ལ་དྭགས་སི་ནང་ང་ཀོ་བིད་པོ་ཟི་ཊི་བི་ཊི་ཚད་བརྒྱ་ཐོག་ནེ་12དང་བཅུ་ཟུར་9་ཡང་ནད་ཡམས་ནེ་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་94དང་བཅུ་ཟུར་8་དི་ཚད་དི་ཀ་ལེབས་ཏེ་ཡོད་དེ་ནོག། མདང་གླེ་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་བེས་པ་75། ཁལ་ཙེ་ཅེག་པོསྟ་ཀ་བེས་པ་111་ཡང་ཁང་རལ་ཅེག་པོསྟ་ཀ་བེས་པ་85སི་ཀྲི་ནིང་ཅོས་ཏེ་ནོག། ཨོལ་ཨིན་ཌི་ཡ་རེ་ཌི་ཡོ་གླེ་ནེ་ད་ན་སུལ་ཐོན་ཀ་ས་ད་འབྲེལ་ཆད་ས་ན་མཛད།